འཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་ཏེ་ནེ་རིན་པོ་ཆེ་ལྷན་རྒྱས་དང་ཏེ་ནེ་གསུང་ཆོས་གནང་མཛད་ཁན་ནི་ཏེ་ནེ་མཁས་དབང་དགེ་བཤེས་མཁན་པོ་ལྷན་རྒྱས་ཚོགས་གཙོ་ཚོགས་པའི་ཚོགས་མི་ཡོངས་ལ་འཇུ་ལེ་ཞུས་ཏེ་ན། ཏེ་ནེ་ད་ང་ཏང་ཨེ་ད་རྗེ་བཙུན་སྒྲོལ་མའི་ད་ཡན་ལག་རྒྱས་པར་བཤད་པ་དང་། ཏེ་ནེ་ང་ཏང་འཕྲོས་དོན་དང་གཞུང་གི་དོན་མོལ་ཏེ་འདུག་ཡོད་ཀྱག། ད་ཏེ་ཡང་ནེ་འཕྲོས་དོན་པོ་ང་ཏང་མི་ཞུ་ཅེས་ཅོས་ས་ལ་ལེ། ད་ཏེ་བོ་ང་ཏང་འཕྲོས་དོན་ཞུ་ཁན་པོ་ཡང་མ་ནེ་ཏེ་ནེ་དྲང་དོན་དང་ངེས་དོན་ཞུ་ཁན། ཏེ་ནེ་ང་ཏང་དགོངས་པ་ཅན་དང་དགོངས་པ་མ་ཡིན་ཞུ་ཁན། ཏེ་ནེ་སྒྲ་ཇི་བཞིན་ཟེར་ཁན་ནང་སྒྲ་ཇི་བཞིན་མ་ཡིན་ཞུ་ཁན་ཏེ་ཟུག་དྲུག་ཡོད་ཀྱག། འོ་ད་ཏེ་ནེ་ཡི་གེའི་དོན་སྤྱིའི་དོན་ཏེ་ནེ་སྦས་པའི་དོན་མཐར་ཐུག་གི་དོན་ཞུས་ཏེ་ཏེ་ཟུག་ག་མ་མང་པོ་ཞིག་ཏེ་ནེ་ཡོད་ཀྱག། ད་ཏེ་བོ་ང་ཏང་མི་ཞུ་ཅེས་ཅོས་ཅི་ཟེར་ན་མ་ནེ་མ་མང་པོ་ཞིག་ཡོད་ཀྱག། ད་ཅི་ནང་མེད་ནང་ཏེ་ནེ་ང་ཏང་ཏེ་བོའི་ནང་ཏེ་ནེ་ང་ཏང་དག་ས་རྗེ་བཙུན་སྒྲོལ་མའི་ཏེ་ནེ་ཁ་ཆེ་པཎ་ཆེན་པཎྜི་ཏ་ཨིན་ནོག་པ། ད་ལེ་སློབ་དཔོན་ཏེ་ནེ་ཉི་མ་སྦས་པ་ཞུས་ཏེ་ང་ཏང་ང་ལ་མ་ཞུས་ས་ཏེ་ཏེ་ནེ་བདེན་པ་ཁ་ཆེ་པཎྜི་ཏ་མ་ཏེ་ནེ་ཧ་ལས་ཤེས་ཏེ་ཏེ་ནེ་མ་ནེ་ད་ཐུགས་མཁས་པ་དང་ཏེ་ནེ་མ་ནེ་ད་བདེན་པའི་ཏེ་ཙམ་ཏེ་ནེ་སློབ་དཔོན་ཅིག་ཕེབས་ཀྱག་ཀ་བ་ཏེ་ནེ་ང་ཏང་ད་པཎྜི་ཏ་སུ་རི་ཡ་གུཔྟ་ཞུས་ཏེ་ཏེ་ནེ་ཁོང་ཏེ་ནེ་བདེན་པའི་ད་རྗེ་བཙུན་སྒྲོལ་མ་ཏེ་ནེ་དངོས་སུ་ཏེ་ནེ་མ་ནེ་རྗེས་སུ་བཟུང་སྟེ་ཏེ་ནེ་སྐྱེ་བ་བདུན་ཧ་ལ་ལེ། ང་ཏང་སྐྱེ་བ་བདུན་ཏེ་ནེ་སྒྲོལ་མའི་ཏེ་ནེ་སྒྲུབ་པ་མཛད་དེ་ཏེ་ནེ་བདེན་པ་ད་སྒྲོལ་མའི་རྒྱུད་ཙོགས་པོ་ཏེ་ནེ་བརྒྱ་རྩ་བརྒྱད་ཏེ་ནེ་མཁྱེན་ན་མཛད་ཀྱག་མོལ་འདུག་ག། ད་ཏེ་ཟུག་ཏེ་ནེ་མཁྱེན་ན་མཛད་དེ་མཁྱེན་པ་ཏེ་ནེ་མ་ནེ་ཁོང་པ་མཚན་གྱི་མཚན་ཏེ་ནེ་མ་ནེ་མང་པ་ཁོང་ནེ་མཚན་པོ་ཏེ་ནེ་ཡོངས་སུ་གྲགས་ཏེ་ཏེ་ནེ་ཏེ་གསུང་སྒྲོལ་མ་ལ་བསྟོད་པ་21གི་སྒྲུབ་ཐབས་ཏེ་ནེ་རྒྱས་བསྡུས་ཁག་མ་མང་པོ་ཞིག་མཛད་ཡོད་ཀྱག། འོ་ད་ཏེ་ནང་ནེ་ཏེ་ནེ་སྒྲོལ་མ་21ལ་ཏེ་ནེ་བསྟོད་པ་རྣམ་དག་གཙུག་གི་ནོར་བུ་ཞུ་ཁན་ཅིག་ཡོད་ཀྱག་ཧ་ལ་ལེ། རྣམ་དག་གཙུག་གི་ནོར་བུ་ཞུ་ཁན་དང་ཏེ་ནེ་བསྟོད་པ་རྒྱུད་ཀྱི་ཚིགས་སུ་བཅད་པ་ཞུ་སྟེ་ད་མ་ནེ་ཏེ་ནེ་ལྷ་མོ་རེ་རེ་ཡ་ཏེ་ནེ་བསྟོད་པ་རེ་རེ་ང་ཏང་མཛད་ཡོད་ཀྱག། ཏེ་ནེ་སྐུ་མདོག་དང་ཕྱག་མཚན་ཏེ་ནེ་རྒྱན་ཆ་ལུགས་ཏེ་ནེ་ང་ཏང་ཞལ་དང་ཕྱག་གི་ཏེ་ནེ་གྲངས་ཀ་ཙོགས་ཏེ་ཚང་མ་ཏེ་ནེ་དག་ས་ང་ཏང་ཡི་ཅི་གེ་ན་ཡོང་འོ་ཏེ་དག་ས་ང་ཏང་འཕྲོས་དོན་པེ་ན་ཏེ་ཚང་མ་ཡོད་ཀྱག་ག་ལ། ད་ཏེ་སང་ཏེ་ནེ་མ་རྒྱས་པ་ཡོད་ཀྱག། ད་ཏེ་ང་ཏང་ཞུ་མི་དགོས་ཤོད་ཤོད། ད་ང་ཏང་དེ་རིང་བདེན་པའི་ཏེ་ནེ་ངོ་མ་འོ་ཏེ་ནེ་ཙ་པིག་ཐུང་ཐུང་རིག་ཏེ་ནེ་ང་ཏང་གཞུང་ད་གཞུང་དངོས་པོ་ཁོ་རང་ནོག། ད་རྗེ་བཙུན་སྒྲོལ་མའི་གཞུང་དངོས་པོ་ཧ་ལ་ལེ། གཞུང་དངོས་ཟེར་ན་ད་མེན་ལི་ཊེ་རེ་ཅར་ད་མེན་ཐིམ་པོ་ནོག་ཧ་ལ་ལེ། ད་ཏེ་བོ་ཅི་ཞུ་ནོག་ལབ་ན་ཏེ་ནེ་རྗེ་བཙུན་སྒྲོལ་མའི་གོ་མ་མཚན་དང་འབྲེལ་བའི་ལོ་རྒྱུས་ཡོད་ཀྱག། ང་ཏང་རྗེ་བཙུན་སྒྲོལ་མའི་ཏེ་ནེ་མཚན་མིང་ད་ཆེ་རྟགས་མ་བཅོས་ན་མིང་དང་འབྲེལ་བའི་མཚན་དང་འབྲེལ་བའི་ཏེ་ནེ་ལོ་རྒྱུས་སི་སྒོ་ནེ་བསྟོད་པ་ཡོད་ཀྱག། ཏེ་ནེ་སྐུ་ཡི་ཏེ་ནེ་རྣམ་པ་ཧ་ལ་ད་སྐུ་བ་ཏེ་ནེ་འདྲ་མི་འདྲ་ད་སྐུ་མདོག་སེར་པོ་དཀར་པོ་དམར་པོ་སྔོན་པོ་ཏེ་ནེ་རྣམ་པ་ད་ཞལ་གཉིས་པ་དང་ཞལ་བཞི་པ་དང་ཏེ་ནེ་ཕྱག་བཞི་པ་དང་ཕྱག་དྲུག་པ་དང་ཏེ་ཟུག་ཏེ་ནེ་སྐུ་མདོག་དམར་པོ་སེར་པོ་སྔོན་པོ་དང་ཏེ་ནེ་ཕྱག་ག་འཁོར་ལོ་དང་རལ་གྲི་དང་མདའ་གཞུ་བསྣམས་ཁན་ད་ཏེ་ཟུག་མ་མང་པོ་ཞིག་ཡོད་ཀྱག། འོ་ཏེ་བོ་ཏེ་ནེ་སྐུའི་རྣམ་པ་ཨིན་ཀྱག་ག་ལ། སྐུའི་རྣམ་པ་ང་ཏང་ཟེར་ན་ different style of ཏེ་ནེ་བོ་ཌི་ཧ་ལ་ལེ། ཏེ་ན་ཙོགས་ལ་ཕྲིན་ལས་ཀྱི་སྒོ་ནེ་འོ་ད་ཕྲིན་ལས་ཞུ་ན་ཏེ་ནེ་རྗེ་བཙུན་སྒྲོལ་མའི་ང་ཏང་ང་གྲོགས་ཕྲིན་ལས་ཧ་ལ་ང་ཏང་ང་ཏེ་ནེ་ད་གྲོགས་ཕྲིན་ལས་ཞུ་ཅེས་དོན་དག་པོ་ཅི་ནོག་ཟེར་ན་ང་ཏང་སྐྱབས་ཅེས་སི་ནུས་པ་ཀ་ཟུག་ག་སྐྱབས་ཡོད་ཧ་ལ་ལེ། ཏེ་བོ་ང་ཏི་ཀ་ང་ཏང་རྗེ་བཙུན་སྒྲོལ་མའི་བྱིན་རླབས་པོ་ཕྲིན་ལས་སི་ཏེ་ནེ་བྱིན་རླབས་པོ་ཀ་ཟུག་ག་འཇུག་ཡོད། འོ་ད་ཏེ་སྒོ་ནེ་བསྟོད་པ་ཡོད་ཀྱག། འོ་ད་ཏེ་ན་ཙོགས་ལ་ཏེ་ནེ་ང་ཏང་ཚིགས་སུ་བཅད་པ་ཚིགས་སུ་ད་དག་ས་ང་ཏང་ཏེ་ནེ་ཁ་ཆེ་པཎྜི་ཏ་ཏེ་ནེ་ཉི་མ་སྦས་པའི་ཚིགས་སུ་བཅད་པ་དང་འོ་ད་ཏེ་ན་ཙོགས་ལ་ཏེ་དག་ས་ང་ཏང་ཏེ་ནེ་ད་སློབ་དཔོན་མང་པོ་ཏེ་ནེ་སློབ་དཔོན་མང་པོ་ཞིག་རང་རང་ཚིགས་སུ་བཅད་དེ་བསྟོད་པ་མ་མང་པོ་ཞིག་ཡོད་ཀྱག། ད་ཨིན་ཡང་ནེ་ད་དེ་རིང་ང་ཏང་ཏེ་ནེ་ཅི་ཡོད་ཀྱག་ཟེར་ན་ཏེ་ནེ་ད་སྒྲོལ་མ་ཚིགས་སུ་བཅད་པའི་བསྟོད་པའི་ནང་ནེ་ཏེ་ནེ་དང་པོ་ཅི་ཡོད་ཀྱག་ཟེར་ན་ཏེ་ནེ་སྒྲོལ་མ་མྱུར་མ་དཔལ་མོ་ཞུས་ཏེ་ཧ་ལ་ཁོང་ནེ་མཚན་པོ་ཁོ་རང་ཅི་ཞུ་ནོག་ཟེར་ན་སྒྲོལ་མ་མྱུར་མ་དཔལ་མོ། འོ་ད་མཚན་ད་ང་ཏང་ཞུ་ན་མཚན་དང་འབྲེལ་བའི་ཏེ་ནེ་ལོ་རྒྱུས་ཀ་ཟུག་ན་སྒྲོལ་མ་མྱུར་མ་དཔལ་མོ། ཡ་ཏེ་མེད་ན་ཏེ་ནེ་རབ་ཏུ་དཔའ་བའི་སྒྲོལ་མའང་ཞུ་ཡོད་ཀྱག་ད། སྒྲོལ་མ་མྱུར་མ་དཔལ་མོའང་ཞུ་ནོག། ཏེ་ནེ་ང་ཏང་ཅི་ཞུ་ཀྱག་ཟེར་ན་རབ་ཏུ་དཔའ་བའི་སྒྲོལ་མ་ཞུས་ཏེ་ད་སྒྲོལ་མ་ཏེ་ནེ་ང་ཏང་ཨི་ཟུག་ཞུ་ན་ཏེ་ནེ་ང་ཏང་གཉིས་ད་མཚན་གཉིས་ཡོད་ཀྱག། ཨིན་རྒྱུ་གཅིག་གཅིག་ཨིན་ནོག། ཐུགས་རྒྱུད་གཅིག་གཅིག་ཨིན་ནོག་ག་ལ། དཔེར་ན་ཨིན་ན་ཅི་ཞུས་ཏེ་ནོག་ཟེར་ན་ཕྱག་འཚལ་སྒྲོལ་མ་མྱུར་མ་དཔལ་མོ། སྤྱན་ནི་སྐད་ཅིག་གློག་དང་འདྲ་མ། འཇིག་རྟེན་གསུམ་མགོན་ཆུ་སྐྱེས་ཞལ་གྱི། གེ་སར་མཆེ་བ་ལས་ནི་བྱུང་མ་ཞུ་ཁན་བོ་ནོག་ད་ཧ་ལ་ལེ། ད་ཅི་གསུངས་ཏེ་ཀྱག་ཟེར་ན་ཕྱག་འཚལ་ཞུ་ཁན་པོ་ད་མདང་ང་ཏང་ཞུས་ཚར་ལ་ལེ། རྗེ་བཙུན་སྒྲོལ་མ་ང་ཏང་ཕྱག་འཚལ། ཏེ་ནེ་ཕྱག་འཚལ་ཞུས་ཏེ་དང་པོའི་ཀ་ཡོད་དེ་ནོག་ང་ཏང་ལེ། ཕྱག་འཚལ་སྒྲོལ་མ་མྱུར་མ་དཔལ་མོ་ཟེར་ཏེ་ཧ་ལ་ལེ། ད་ཕྱག་འཚལ་ལོ་ཞུ་ཁན་ཅིག་དོན་དག་པོ་ང་ཏང་ཅི་ནོག་ཟེར་ན། ཏེ་བོའང་ཧ་ལ་ལེ། སུའ་ཕྱག་འཚལ་ལ་ནོག་ཟེར་ན། ཏེ་ནེ་དག་ས་ང་ཏང་ཕྱག་འཚལ་ཟེར་ཅིག་ན། འོ་ད་ཡོག་ཡོག་ནེ་ཕྱག་འཚལ་ཟེར་ཅིག་ན་ཕྱག་འཚལ་སྒྲོལ་མ་ཕྱག་འཚལ་ཅེ་ནོག། མྱུར་མ་ཕྱག་འཚལ་ཅེ་ནོག། དཔལ་མོ་ཕྱག་འཚལ་ཅེ་ནོག། ཧ་ལ་ལེ། འོ་ཏེ་མོལ་ཏེ་ནོག། ད་ང་ཏང་ལེ་ཡོག་པོ་ནང་ཙོགས་པ་ཕྱག་འཚལ་ཞུ་ཅིག་ན་སྒྲོལ་མ་མྱུར་མ་དཔལ་མོ་ཕྱག་འཚལ་ཏེ་ནོག། སྒྲོལ་མ་ཞུ་ནང་ཁོང་ནི་སྐུའི་ཅིག་ཡིན་ནོག་ཧ་ལ། ད་སྐུ་ང་ཏང་སྐུའི་མཚན་ཡིན་ནོག། མྱུར་མའང་སྐུའི་མཚན་ཡིན་ནོག། ཏེ་ནེ་དཔལ་མོའང་སྐུའི་མཚན་ཡིན་ནོག། ད་ང་ཏང་ཞུ་ཅེས་མེད་ན་མཚན་ཅིག་ག་ཏེ་ནེ་སྐུ་ལུས་ཅིག་ག་ཏེ་ནེ་མཚན་མང་པོ། ཡ་ནི་སྐུ་ལུས་ཅིག་ག་བཀོད་པ་བརྒྱ་ཞུས་ཏེ་འོ་ཏེ་ཙོགས་ལ་མཚན་ཡིན་ཀྱག། ད་ཅི་ཞུས་ཏེ་ནོག་ཟེར་ན་འོ་ད་ཡིན་ནའང་ང་ཏང་སུའ་ཕྱག་འཚལ་ཡིན་མོལ་ན་སྒྲོལ་མ་ཕྱག་འཚལ་ཡིན། མྱུར་མ་ཕྱག་འཚལ་ཡིན། དཔལ་མོ་ཕྱག་འཚལ་ཡིན། སྒྲོལ་མ་མྱུར་མ་དཔལ་མོ་བ། འོ་ད་ཁོང་ཅི་ནོག་ཟེར་ན་མཚན་གྱི་སྒོ་ནེ་ང་ལ་ལེ། ད་ཁོ་འོ་ཏེ་ང་ཏང་མཚན་གྱི་སྒོ་ནེ་འོ་ལ་མཚན་པ་ཕྱག་འཚལ་ཏེ་ནོག་པ། སྒྲོལ་མ་མྱུར་མ་དཔལ་མོ་ཚང་ཀ་མཚན་ཡིན་ནོག་པ། འོ་ད་འོ་ཏེ་མཚན་གུན་ནི་སྒོ་ནེ་ཅི་ཡོད་ཀྱག་ཟེར་ན་འོ་ད་ཏེ་མཚན་གུན་ནི་སྒོ་ནེ་ཏེ་ནེ་ཁོང་ནི་ཆེ་བའི་ཡོན་ཏན་ལ་ང་ཏང་བསྔགས། འོ་ཏེ་མཚན་པོ་མཚན་རེ་རེ་ཡ་ཏེ་ནེ་ང་ཏང་ཆེ་བའི་ཡོན་ཏན་རེ་རེ་ཡོད་ཀྱག། སི་པེ་ཤལ་ཀོ་ལི་ཊིས་རེ་རེ་ང་ཏང་ཆེ་བའི་ཡོན་ཏན་ཟེར་ན་ something special qualities། ཏེ་ནེ་པད་ཐུན་མོང་མ་ཡིན་པའི་ཏེ་ནེ་ཁོང་ཡོན་ཏན་རེ་རེ་ཡོད་ཏེ་ནོག་ང་ཏང་ལེ། དཔེར་ན་ང་ཏང་མྱུར་མ་ཞུ་ཁན་ནི་དོན་དག་པོ་ཅི་ནོག། དཔལ་མོ་ཟེར་ཁན་ནི་དོན་དག་ཅི་ནོག། སྒྲོལ་མ་ཞུ་ཁན་ནི་དོན་དག་ཅི་ནོག་ཟེར་ན་འོ་ད་འོ་ཏེ་ཚང་ཀ་ཅི་ནོག། མཚན་པོ་ཏེ་ནེ་ང་ཏང་མཚན་ནི་སྒོ་ནེ་ཏེ་ནེ་ཆེ་བའི་ཡོན་ཏན་ལ་ཏེ་ནེ་བསྔགས་བརྗོད་ཕུལ་ལ་མཛད་དེ་ནོག་ཧ་ལ། ད་ཅི་མོལ་ཏེ་ནོག་ཟེར་ན་ཏེ་ཡང་ནི་དང་པོ་ང་ཏང་སྒྲོལ་མ་སྒྲོལ་མ་ཞུ་ཅེས་སི་དོན་དག་པོ་ཅི་ཡིན་ཀྱག་ཟེར་ན་གོ་མ་སྒྲོལ་མ་ཡོང་དགོས་པ། ཕྱག་འཚལ་སྒྲོལ་མ་ཧ་ལ། སྒྲོལ་མ་ཞུ་ཁན་པོ་ཅི་ནོག་ཟེར་ན་ཏེ་ཡང་ནམ་མཁའ་ཙམ་ཞིག་ཁྱབ་སྟེ་ཏེ་ཟ་ཅིག་སེམས་ཅན་ཡོད་ཀྱག། ཨི་ཟུག་སེམས་ཅན་མང་པོ་ཡོད་ཀྱག། པད་ང་ཏང་ད་ཁོ་སེམས་ཅན་ནི་གྲངས་ཀ་ཡོད་མེད་ཀྱག། ང་ཏང་ཞུ་ཐུབ་ཅེས་སང་མེད་ཀྱག། འོ་ཏེ་སེམས་ཅན་པོ་ཚང་མ་འཁོར་བའི་ནང་ཡོད་ཀྱག། འཁོར་བའི་ནང་ཡོད་པ་འཁོར་བའི་ནང་སེམས་ཅན་སོང་པ་སང་འོ་ད་ཏེ་འཁོར་བའི་ནང་ཡོད་ཁན་ནི་སེམས་ཅན་ཚང་མ་སྡུག་བསྔལ་གྱིས་མནར་ཏེ་ཡོད་ཀྱག་ཧ་ལ་ལེ། བདེན་པ་ད་སྡུག་བསྔལ་ཡང་ན་ཏེ་ནེ་པད་ད་ང་ཏང་ཨིན་ན་ཟོ་ང་ཏང་ཆེ་ཆེ་རྡོབ་རྡོབ་ཁ་ཅིག་ཞུ་ན་འཇིགས་པ་བརྒྱད་ཀྱི་སྒྲོལ་མ། འཇིགས་པ་བརྒྱད་ཞུ་ཁན་དང་ཏེ་ནེ་འཇིགས་པ་16ཟེར་ཁན། འོ་ད་ཏེ་ན་ཙོགས་ལ་ང་ཏང་ཕྱི་ནང་གི་ཕྱི་ནང་ཧ་ལ་ཕྱི་དང་ནང་གི་མི་འདོད་པ། འོ་ད་ང་ཏང་ཕི་ལོག་ནེ་མི་འདོད་པ་ང་ཏང་མི་དགོས་ཤིང་སྡུག་བསྔལ་ཡོང་ཅེས། ནང་སེམས་པ་ནང་ནེ་མི་དགོས་ཤིང་སྡུག་བསྔལ་ཡོང་ཅེས། ཏེ་བོའི་བྱས་ཏེ་ང་ཏི་སེམས་མི་ཀ་ཏེ་ནེ་ང་ཏང་པད་ཚེར་ཀ་དང་ང་ལ་ཏེ་ནེ་མ་ནེ་ང་ཏང་པད་སྐལ་ལས་བར་དོ་དང་ཚེར་ཀ་དང་མ་མང་པོ་ཞིག་ཡོད་ཀྱག། ཏེ་ཚེར་ཀ་ཡོད་ད་ཅིག་ནང་ང་ཏི་སེམས་མི་ཀ་ཏེ་ཟུག་ཚེར་ཀ་མང་པོ་ཡོད་ད་ཅིག་ནང་ཏེ་ཚེར་ཀ་བོའི་ང་ཏང་སྡུག་བསྔལ་ཡོང་བཅུག་ག་ཀྱག། ཏེ་སྡུག་བསྔལ་ཚང་མ་ལ་ཏེ་ནེ་སྐྱོབ་ཅིང་ང་ལ་ལེ། སྐྱོབ་ཅིང་ཏེ་ནེ་འཁོར་བའི་མཚོའི་ནང་ནེ་འཁོར་བའི་མཚོ་ཅི་ཡིན་ཟེར་ན་སྡུག་བསྔལ་གྱི་མཚོ་ཡིན། འོ་ཏེ་ནེ་སྐྱེ་རྒ་ན་འཆིའི་སྡུག་བསྔལ་གྱི་མཚོ་ཡིན། ཧ་ལ་ཏེ་སྡུག་བསྔལ་ལ་ཏེ་ནེ་ཏེ་ཡང་ནང་ཏེ་ནེ་པད་སྡུག་བསྔལ་ལ་སྡུག་བསྔལ་གྱི་སྡུག་བསྔལ་འགྱུར་བའི་སྡུག་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་ཏེ་མ་མང་པོ་ཡོད་ཀྱག། ཏེ་སྡུག་བསྔལ་ཚང་མ་འདོད་པ་ཐོག་ཏུ་ཏེ་ནེ་ང་ཏང་མི་འདོད་པ་ཐོག་ཏུ་བབས་པའི་སྡུག་བསྔལ་ཧ་ལ་ང་ཏང་དགོས་ཤེས་པོ་ང་ཏང་མ་ཐོབ་པའི་སྡུག་བསྔལ། མི་དགོས་ཤེས་པོ་ཐོག་ཏུ་བབས་ཏེ་མི་དགོས་ཤེས་ང་ཏང་ཡོང་། དཔེར་ན་ཤི་ཅེས་སུའང་དགོས་ས་མ་ནོག་པ། ཨིན་ན་ཤི་ཅེས་པོ་ཐོག་ཏུ་བབས་པ་ཧ་ལ། ང་ཏང་ནོར་ཅ་ལག་སྐྱིད་པོ་དགོས་ས་ནོག་པ། ཏེ་ང་ཏང་ཐོག་ཏུ་བབས་པ་མེད་ཀྱག་ཧ་ལ། མི་དགོས། འོ་ཏེ་ཚང་མའི་སྡུག་བསྔལ་པོ་ཚང་མ་ཏེ་ནེ་འོ་ཏེ་སྡུག་བསྔལ་པོ་ཅི་ནང་ཡོད་ཀྱག་ཟེར་ན་འཁོར་བའི་མཚོ་ནང་། འོ་ཏེ་འཁོར་བའི་མཚོ་ཡང་ནི་ང་ཏང་ཚང་མ་ཕིང་ཡང་མཛད་ཅེས། ཕིང་ཡང་མཛད་དེ་ང་ཏང་སྒྲོལ་བཅུག་པ་མཛད་པ་སང་སྒྲོལ་མ་ཞུས་ཏེ་ནོག། ང་ཏང་ཟེར་ན་ free from suffering ཞུས་ཏེ་ཨིང་ལིཤ་ན་ཕྲི་ཆ་ཅེས། ཡ་ང་ཏང་ཞུ་ན་ཀ་ཏོ་མོཀྵ་ཨ་ལ། ཡ་ང་ཏང་པད་ང་ཏང་ཟེར་ན་བདེ་བའི་མཆོག་ག་ཏེ་ནེ་ཁྱོང་ང་མཛད་དེ་སྡུག་བསྔལ་པོ་ནི་སྒྲོལ་བཅུག་པ་མཛད་པ་སང་འོ་ད་མཚན་གྱི་སྒོ་ནེ་ཁོང་ལ་སྒྲོལ་མ་ཞུས་ཏེ། ཏེ་ནེ་ང་ཏང་རྒྱས་པ་ཨི་སང་ང་ལ་མང་པོ་ཞིག་ང་ཏང་ཞུས་ཚར་ཏེ་ཡོད་ཀྱག། སྒྲོལ་མའི་ཏེ་ནེ་སྐུ་ཚེ་མཛད་པའི་སྐོར་ལ་མང་པོ་ཞིག་འོ་ཏོ་བ་སྒྲོལ་མ་ཞུ་ནོག་ཧ་ལ། ད་སྒྲོལ་ཞུ་ཅེས་དོན་དག་པོ་བདེན་པའི་ཏེ་འཁོར་བའི་མཚོ་ནེ་འཁོར་བའི་སྡུག་བསྔལ་གྱི་མཚོ་ནེ་ང་ཏང་སྒྲོལ་བཅུག་པ་མཛད་ཁན་མ་ནེ་སྒྲོལ་མ་ཞུས་ཏེ་ནོག་ཧ་ལ། ད་ཨིང་ལིཤ་ན་ང་ཏང་ལི་བ་རེ་ཤན་ཞུ་བ་མི་ར་ཡ་ཕྲི་ཞུ་བ་མི་ར་ཕྲི་ཆ་ཅེས་ཧ་ལ་ལེ། ད་ཁོང་ནི་ཏེ་ན་ཙོགས་ལ་འོ་ད་མཚན་གྱི་སྒོ་ནེ་ཀ་ཟུག་ག་ཏེ་ནེ་རྗེ་བཙུན་སྒྲོལ་མ་མཚན་གྱི་སྒོ་ནེ་ཀ་ཟུག་ག་ང་ཏང་ཏེ་ནེ་ཅི་ག་མཛད་དེ་ཟེར་ན་མཚན་པོ་ཅི་ནོག་ཟེར་ན་མཚན་ལ་ཏེ་ནེ་ཁོང་ནི་རྗེ་བཙུན་ད་ང་ཏང་རྗེ་བཙུན་སྒྲོལ་མའི་མཚན་ཡང་གཞན་མ་ནི་ཏེ་ནེ་མྱུར་མ་ཞུས་ཀྱག། དཔའ་མོ་ཞུས་ཀྱག་ཧ་ལ་ལེ། ད་མྱུར་མ་ཞུ་ཅེས་སི་དོན་དག་པོ་ཅི་ནོག་ཟེར་ན་ཏེ་ནེ་སངས་རྒྱས་ཡང་སངས་རྒྱས་ད་ཡོད་ད་ཡོད་ཀྱག་པ། ཡང་སངས་རྒྱས་ གཞན་ལ་ཏེ་ནེ་འཕྲིན་ལས་མྱུར་པོ་ཡིན་མོལ་འདུག་ག་ལེ། མྱུར་པ་ནི་མྱུར་མ་ཞེས་དོན་ནོག། འོ་ད་ང་ཏང་བདེན་པའི་ད་ཅི་ཡང་སངས་རྒྱས་ཐམས་ཅད་ལ་ཏེ་ནེ་འཕྲིན་ལས་མྱུར་པོ་མེད་ཀྱག་ཟེར་ན་མྱུར་པོ་ད་ཡོད་ཀྱག་པ། ཡིན་ནའང་རྗེ་བཙུན་སྒྲོལ་མའི་ཐུགས་བསྐྱེད་ད་མཛད་ཅེས་པོ་ཏེ་ནེ་སངས་རྒྱས་གཞན་ལ་ཏེ་ནེ་ངའི་ཏེ་ནེ་དངོས་གྲུབ་པོ་མྱུར་པོ་ཡིན་ཟེར་ཏེ་འཕྲིན་ལས་པོ་མྱུར་པོ་པ། མྱུར་པོ་ཏེ་ནེ་ཡོང་ཅེས་སི་ཏེ་ནེ་ང་ཏང་ཐུགས་བསྐྱེད་ད་མཛད་ཀྱག་ཞུ་ནོག། ད་ཐུགས་པོ་དུས་སུའི་མདུན་ལ་བསྐྱེད་ད་མཛད་ཀྱག་ཟེར་ན་ད་ཏེ་ཡོག་ག་ཙ་པིག་ཡོང་ཅེས་ནོག་ལ། འོ་ཏེ་འོ་ན་ང་ལ་སངས་རྒྱས་ཐམས་ཡང་སངས་རྒྱས་གཞན་ལ་ཏེ་ནེ་པ་འཕྲིན་ལས་ཟེར་ན་ང་ཏང་ག་ཏེ་ནེ་སྐྱོབ་ཅེས་སི་འཕྲིན་ལས། ང་ཏང་ཏེ་ནེ་འཁོར་བའི་སྡུག་བསྔལ་ནེ་བྲལ་བཅུག་ཅེས་སི་ཏེ་ནེ་བྲལ་ཏེ་ཏེ་བོའི་ཏེ་ནེ་འཕྲིན་ལས་ཙོགས་པོ་ང་ཏང་ཅི་བསམ་འཕྲིན་ལས་ཞུ་ཅེས་པོ་ང་ཏང་ཅི་བསམ་དོན་དུ་འགྲུབ་པའི་ཏེ་ནེ་ང་ཏང་འཕྲིན་ལས་ཙོགས་པོ་ཏེ་ནེ་མ་མྱུར་པོ་ཡིན་ཟེར་ཏེ་མྱུར་པོ་ཟེར་ན་མགྱོགས་པ་ཞུ་ནོག། འོ་ཏེ་འོ་ན་མྱུར་མ་ཞུ་ནོག། ད་དཔའ་མོ་ཞུ་སའི་དོན་དག་པོ་ཅི་ཟེར་ན་བདུད་སྡེ་ཟེར་ནོག། བདུད་ཀྱི་སྡེ་ཟེར་ནོག། ད་བདུད་མང་པོ་ཟེར་ནོག། ང་ཏང་ཟེར་ན་པ་ད་གུ་རུབ་ཨོཕ་ཧ་ལ་གུ་རུབ་ཨོཕ་མཱ་ར་ཟེར་ན་གུ་རུབ་ཟེར་ན་མ་ནི་པ་མང་པོའི་དོན་དག་ནོག་པ། ང་ཏང་ཟེར་ན་མི་བདུད་མང་པོའི་དོན་དག་ནོག། བདུད་མང་པོའི་དཔུང་ཚང་མ་ཏེ་ནེ་མ་ལུས་ས་འཇོམས་བཅུག་ག་མཛད་མཁན་ནི་ཏེ་ནེ་ཁོང་དཔའ་མོ་ནང་བཞིན་ནི་ནོག་པ། འོ་ད་ཡིན་ནོག་པ། ད་ང་ཏང་དཔེར་ན་མ་ནི་པ་ཏེ་ནེ་ང་ཏང་ཏེ་འོ་ཞེ་དམག་ག་ཆ་དགོས་ཟེར་ན་བདེན་པའི་ཏེ་ནེ་ད་ཅིག་པ་ཁོ་རང་བུ་མོ་ཅིག་ཅིག་ང་ཏང་མ་ནེ་ཏེ་ནེ་དག་ས་ང་ཏང་ཨོ་ཕི་སར་ལེ་ཌི་ཨོ་ཕི་སར་ཅིག་པོ་དྲག་པོ་ཞིག་ཡོད་ན་ཏེ་ནེ་ཨ་བོ་ཕྱོགས་ནེ་ད་བདེན་པའི་ཏེ་ནེ་ང་ཏང་ཡང་རྒྱལ་ཁབ་བི་ཏེ་ནེ་ང་ཏང་དགྲ་བོ་ཅོ་མཁན་ནི་ཏེ་ནེ་དུཤ་མན་ཚང་མ་བདེན་པའི་ཏེ་ནེ་མེད་མཁན་ཅོས་ཏེ་ཏེ་འཇོམས་བཅུག་ཡོད་ཀྱག་པ། མེད་མཁན་ཅོ་བཅུག་ཡོད་ཀྱག། འོ་ཏེ་ནང་བཞིན་ཏེ་བོ་ང་ཏང་ཅི་ཟེར་ན་དཔའ་མོ་ཟེར་ཨིན་པ་ལེ། བྲེབ་བྲེབ་ནེས་ཟེར་ཏེ་པ་མ་དྲག་པོ་ཟེར་ཨིན་པ་ལེ། བུ་མོ་པ་ཏེ་ན་ནང་བཞིན་རྗེ་བཙུན་སྒྲོལ་མའང་ཏེ་ནེ་ང་ཏང་བདེན་པ་ད་ཕྱི་ནང་གི་བདུད་ཟེར་ཏེ་ཕྱིའི་བདུད་ནང་གི་བདུད་ཟེར་ཏེ་ད་ཏེ་བདུད་ད་ཏེ་ནང་ནེ་ཕྱིའི་བདུད་ཚང་མ་ད་ཟེར་ཏོ་ང་ཏང་ཕི་ལོག་ནེ་ད་ང་ཏང་འཇིགས་པ་མང་པོ་ཡོང་བཅུག་མཁན་ནི་བདུད་ད་མ་ན་ང་ཏང་ཏེ་ནེ་ད་དྲི་ཟ་ཟེར་ར་ཙོགས་རྒྱལ་འགོང་ཟེར་ར་ཙོགས་ཏེ་ནེ་འདྲེ་ཟེར་ར་ཙོགས་ཏེ་ཟུག་ཞིག་ཡོད། ད་ཁོ་ཕི་ལོག་ནེ་ཨི་ཟུག་ག་སངས་རྒྱས་བཅོམ་ལྡན་འདས་སི་ད་མེད་གསུང་ང་ནོག་པ། ད་ཨིན་ནའང་ཏེ་ནེ་ད་ཅི་ན་ང་ཏང་ཏེ་ནེ་སྐྱེས་བུ་ང་ཏང་ཏེ་ཟུག་ལས་དང་པོ་པ་ནེ་མི་གུན་ལ་ཏེ་ཚང་མ་ང་ཏང་འཇིགས་སྣང་མང་པོ་ཞིག་ཡོང་བ་མི་རུག་ག་ལེ། འོ་ཏེ་འཇིགས་སྣང་ཚང་མ་ང་ཏང་འཇོམས་བཅུག་ག་མཛད་མཁན་དང་འོ་ད་ཏེ་ཡང་ན་ཏེ་ནེ་ནང་གི་བདུད་ཟེར་ན་ཏེ་ནེ་ཉོན་མོངས་པའི་བདུད་ཨིན་ནོག། ད་ང་ཏང་བདེན་པའི་ཉོན་མོངས་པའི་བཞག་སྟེ་ང་ཏང་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་ཚང་མ་སྐྱེ་བཅུག་མཁན་ནི་ཏེ་ནེ་ཏེའོ་མེད་མཁན་མཛད་མཁན་ནི་ཏེ་ནེ་དཔའ་མོ་ནང་བཞིན་ཞིག་སྐྱོད་པ་དཔའ་མོ་མོལ་ཏེ་ནོག་ཧ་ལ་ལེ། ད་ཏེའང་ཏེ་ནེ་ཅི་མོལ་འདུག་ཟེར་ན་ཏེ་ནེ་སྔོན་ཡང་ཏེ་ནེ་ང་ཏང་ལོ་རྒྱུས་སོགས་པོ་ད་མཚན་དང་འབྲེལ་བའི་ལོ་རྒྱུས་པོ་ཅི་ནོག་ཟེར་ན་སྔོན་མ་སྔོན་མ་ཏེ་ནེ་དེ་བཞིན་གཤེགས་པ་དོན་ཡོད་གྲུབ་པའི་སྤྱན་སྔར་ཡོད་ནོག། ཏེ་ནེ་སངས་རྒྱས་དོན་ཡོད་གྲུབ་པ་ཀའོ་ཤར་གྱི་ཏེ་ནེ་རྒྱལ་བ་རིགས་ལྔ་ནེ་ཤར་གྱི་སངས་རྒྱས་དོན་ཡོད་གྲུབ་པའི་སྐུ་མདུན་ལ་ཏེ་ནེ་རྗེ་བཙུན་སྒྲོལ་མས་ཏེ་ནེ་ང་ཏང་བྱང་ཆུབ་མཆོག་ཏུ་ཐུགས་བསྐྱེད་ད་མཛད་ཀྱག་པ་ལེ། ཐུགས་བསྐྱེད་ད་མཛད་ཟ་ནེ་ད་བདེན་པའི་ཏེ་ནེ་ང་ཏང་ཐུགས་བསྐྱེད་ཅེས་ཟེར་ན་ཀ་ཏོ་ཏེ་ནེ་སེམས་ཅན་ཚང་མའི་འགྲོ་དོན་མཛད་དེ་མི་ཏེ་ནེ་སངས་རྒྱས་སི་གོ་འཕང་ང་ཏེ་ནེ་ཕེབས་ཤེས་སི་ཕི་ཡ་ཏེ་ནེ་ང་ཏང་པ་ད་ཐུགས་བསྐྱེད་ད་མཛད་ཟ་ནེ་འོ་ད་ཅི་ནོག་ཟེར་ན་ཏེ་ནེ་བདུད་འོ་ད་ཏེ་དུས་སུ་ཏེ་ནེ་བདུད་ཐམས་ཅད་རྣམ་པར་འཇོམས་པ་ཞེས་བྱ་བའི་ཏིང་ངེ་འཛིན་ཞུ་མཁན་ཅིག་བཞུགས་ཀྱག་པ་ལེ། འོ་ཏེ་བདུད་ཚང་མ་བཅོམ་མ་མཛད་དེ་མེད་མཁན་མཛད་དེ་ཟེར་མཁན་ནི་ཏིང་ངེ་འཛིན། ཏིང་ངེ་འཛིན་ཟེར་ན་ང་ཏང་ས་མ་དྷི་ཧ་ལ་ལེ་མེ་ཌི་ཊེ་ཤན། ཏེ་ནེ་སེམས་པ་རྩེ་གཅིག་ག་བཞུགས་སེ་དུས་ལ་ཏེ་ནེ་བསྐལ་པ་95འི་བར་དུ་ཧ་ལ་ལེ་བར་རི་ནང་ང་ཏེ་ནེ་ང་ཏང་ཅི་ཞུས་ཀྱག་ཟེར་ན་ཀ་ཏོ་ཏེ་ནེ་འགྲོ་བ་སེམས་ཅན་ཙམ་ཞིག་ཡོད་ན་སོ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 ་ཨ་ཧ་ལ་ལེ་སོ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 ་ཨ་ད་ཟེར་ཅེས་དོན་དག་པོ་འགྲོ་བའི་གཙོ་ཏེ་ནེ་བྱེ་བ་བརྒྱ་སྟོང་རེ་དང་ཟེར་ནོག། ད་འགྲོ་བའི་གཙོ་ཟེར་ན་ང་ཏང་སེམས་ཅན་ནི་གཙོ་ཙོགས་པོ་ད་ཏེ་ཡང་ནེ་སེམས་ཅན་ཆེ་ཆེ་ཆེ་དྲགས་སེ་ཧ་ལ། དཔེར་ན་ང་ཏང་ལྟོས་ཟེར་རོགས་པ་ཡུལ་ཅིག་ཡིན་ན་ཏེ་ནེ་ང་ཏང་མ་ནེ་གཙོ་ཙོགས་པོ་ང་ཏང་ཁོ་འདུལ་བཅུག་ན་ཏེ་ནེ་ཏེ་ཡོག་ག་འདུག་མཁན་ནི་ཏེ་ནེ་མི་མང་ཚང་མ་རང་བཞིན་གྱིས་འདུལ་ཆ་ནོག། ཏེ་ནང་བཞིན་ཅིག་ཏེ་ནེ་འགྲོ་བ་ཏེ་ཡང་ནེ་འགྲོ་བའི་གཙོ་བོ་ཏེ་ནེ་བྱེ་བ་བརྒྱ་སྟོང་ཞུས་ཏེ་ད་མ་མང་པོའི་དོན་དག་ནོག། ཏེ་ནེ་བདུད་ཀྱི་དཔུང་ཟེར་ནོག། ད་མ་ནེ་བདུད་དེ་ཏེ་ནེ་དམག་དཔུང་ཏེ་ནེ་བྱེ་བ་བརྒྱ་སྟོང་རེ་ཏེ་ནེ་བཏུལ་ལ་མཛད་པ་ན་ཏེ་ནེ་ཁོང་ལ་སྒྲོལ་མ་ཞུས་ཀྱག། ཏེ་ཚང་མ་ཏེ་ནེ་སྒྲོལ་བཅུག་ག་མཛད་པ་སང་ཏེ་ནེ་བཏུལ་ཏེ་ཏེ་ནེ་བཏུལ་ལ་མཛད་དེ་ཏེ་ཁོང་ཚང་མ་ཕི་རི་མཛད་པ་སང་སྒྲོལ་མ་ཞུས་ཀྱག། ད་བཏུལ་ཟེར་ཅེས་དོན་དག་སད་བཏང་ཅེས་བཏུབ་བཏང་ཅེས་དོན་དག་མ་ནོག། ད་ཆོས་ཀྱི་ལམ་མ་ཁྲིད་ད་མཛད་དེ་ཏེ་ནེ་བདེན་པའི་ད་ཁོང་གི་ནི་སེམས་རྒྱུད་ཚང་མ་འདུལ་བཅུག་ག་མཛད་པ་སང་ཏེ་ནེ་ངན་པ་ཅོ་ཅེས་ནེ་ཁོང་ཏེ་ནེ་ཅི་སོང་ཀྱག་ཟེར་ན་ཏེ་ནེ་སྒྲོལ་སྐྱོད་དེ་ནོག། ད་ལེ་རྩོག་པོ་ཅོ་ཅེས་པོ་ང་ཏང་བན་སོང་ཏེ་ན་ཏེ་ནེ་ང་ཏང་ཏེ་དགེ་བའི་ཕྱོགས་ག་ཏེ་ནེ་པ་ཅི་ག་སྐྱོད་པ་སང་འོ་ཏེ་བ་སྒྲོལ་མ་ཞུས་ཏེ་ཏེ་ནེ་གདུང་མང་ཞུ་རང་མྱུར་མང་ཞུ་ཡ་ནོག། ཏེ་ནེ་ང་ཏང་དཔའ་མོ་ཞེས་པའི་མཚན་ཞུ་མཁན་པོ་ཏེ་ནེ་འོ་ཟུག་ག་མཚན་ནེ་ཏེ་ནེ་སངས་རྒྱས་དོན་ཡོད་གྲུབ་པའི་ཏེ་ནེ་དབང་བསྐུར་ར་མཛད་པ་ནང་བཞིན་ཅིག་ཨིན་ནོག་མོལ་ཏེ་ནོག། ཡུལ་ཚུགས་པ་ཏེ་ནེ་ང་ཏང་ཅི་ནོག་ན་ནི་མཚན་གྱི་མཚན་ལ་ཏེ་ནེ་རྗེ་བཙུན་སྒྲོལ་མའི་མཚན་གྱི་ཆེ་བ་ཏེ་ནེ་ང་ཏང་ ཅི་མཛད་དེ་ནོག་ཟེར་ན་བསྟོད་པ་ཙོགས་པོ་ཕུལ་ལ་མཛད་དོག། འོ་དེ་ཅི་བརྗོད་ནོག་ཟེར་ན། དག་ས་ང་དང་ཕྱག་འཚལ་སྒྲོལ་མ་མྱུར་མ་དཔལ་མོ་ཞུ་མཁན་ཚུགས་པ་འོ་ད་ཨི་ཀ་སོང་སྟེ་ནོག་ཧ་ལ། ཕྱག་འཚལ་སྒྲོལ་མ་མྱུར་མ་དཔལ་མོ་ཟེར་ཏེ་ད་ཡང་མཚན་གྱི་རྣམ་གྲངས་ང་དེ་ནི་ང་དང་གདུང་མ་དང་མྱུར་མ་དང་དཔའ་མོ་ཟེར་ཏེ་མཚན་འོ་དོ་ཙོགས་ལ་དེ་ནི་དག་ས་སངས་རྒྱས་དོན་ཡོད་གྲུབ་པའི་དབང་བསྐུར་ར་མཛད་ཀྱག་ཞུ་ནོག། འོ་དོ་ནང་བཞིན་ཅིག་ཡིན་ནོག། དེ་ནི་ཨི་ཀ་ནི་ང་དང་ལྷག་མ་དང་ཐོ་རེ་ཞུ་ཅེ་ནོག། ད་དེ་ནི་དེ་ཁོ་ནི་ཡོན་ཏན་གྱི་དེ་ནི་རྗེ་བཙུན་སྒྲོལ་མའི་ཡོན་ཏན་གྱི་ཆེ་བ་ཡིན་ནོག་ཧ་ལ་ལེ། དེ་ནས་དེའི་སྟེང་ནས་དེ་ནས་སྐུ་ཡི་ཆེ་བ་ཡིན་ནོག་ཧ་ལ། འོ་ཟུག་ག་དེ་ནས་ཡང་མང་པོ་ཞིག་ཞུ་ཅེས་ཡོད་ཀྱག། ད་ཨི་ཙམ་ཞིག་ཡིན། ཇུ་ལེ། ཐུགས་རྗེ་ཆེ།